ሰላመትና ትከበቶ እት ረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር ቀድም እግልኩም ከወክማ ልሙድ እሰልፍ ለዐባይ አርእሱም። እት እምትሓን ሳምናይ ፈስል ዝያድ 55 ምን ምእት ሐልፈው። ዲብ አቅሊም ጋሽ ባርካ ጌማም ተዕሊም ገብአ። 98 ምን ምእት ምን ሸትል ማይ ድምነት ክም በቅላ ተሐበረ። ፖላንድ እት ዐስከርየታ ህጁም ሳይበር ክም ገአ ሐበረት። ኢራን ወዒራቅ ስሉሓም ኩርድስታን እባ ገንሕ ሀድገያ። እስራኤል እት መከረይ ጥያራት ሐለብ መደረት ወዴት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም ዓመት እት ለተህየበ እምትሓን ሳምናይ ፈስል ዝያድ 55 ምእታይት ሐልፈው። እሊ ለከስስ ተቅሪር ብና፣ ተፋሲሉ ምን መንሱር ዑስማን። ዮም ዓመት ለተህየበ ወጠንያይ እምትሓን ሳምናይ ፈስል በህለት ጀነራል፣ ምን ለሻረከው 65,389 ደረሳይ፣ ለ36,814 በህለት 56 ምእታይት ክም ሐልፈው፣ ዲብ ውዛረት ተዕሊም መስኡል ውሕደት ወጠንያይ እምትሓን አሰይድ ሀብተ አስፋ ሐበረ። ምን ለሐልፈው ለ46.4 ምእታይት አዋልድ አንሳት ክምተን ለፍገሪት ህዬ፣ ዲብ መዳርስ ክም ትለአከ አሰይድ ሀብተ ምስል ኤሪና እት ለወደያ መቃበለት አብርሀ። ምን ለነጅሐው ደረሰ 464 አዋልድ አንሳት ለልትረከበ ዲቦም፣ 841 ንቃጥ ውቁል በህለት 90 ወምን ለዐሌሁ ለረክበው ክምቶም ህዬ ሐበረ። ለዲብ ወርሕ ጁን ናይ ሰነት 2023 ለገብአ ወጠንያይ እምትሓን ሳምናይ ፈስል፣ እት ቀበት ዐድ ደረሰ ናይ 453 መድረሰት ክምሰልሁመ፣ ዲብ ጀዳ ወርያድ ስዑድያ፣ ከሰላ ሱዳን ለህለያ ሰለስ መድረሰት መሕበር ጃልያት ኤሪትርይን ቶም ለሻረከው። ዐደድ ሐሊፍ ምእታይት ዲብ ልትርኤ፣ አቅሊም ዐንሰበ 42.7 ምእታይት፣ አቅሊም ግብለት 56.6 ምእታይት፣ አቅሊም ጋሽ በርከ 52.9 ምእታይት፣ አቅሊም ምግብ 70.3 ምእታይት፣ አቅሊም ቅብለት በሐር ቀያሕ 41.3 ምእታይት፣ አቅሊም ግብለት በሐር ቀያሕ 57.3 ምእታይት፣ እድንያይ መዳርስ ረያድ ወጀዳ 81.3 ምእታይት፣ መድረሰት መሕበር ጃልየት ኤሪትርይን ዲብ ከሰላ ሱዳን 97.6 ምእታይት፣ ዲብ ቅዋት ድፋዕ ህዬ 94.6 ምእታይት ክምቱ ለሐብሬ እብ ተውሳክ አፍሀመት። አሰይድ ሀብቴ ዲብ ደንጎባ፣ ናይ ዮም ዓመት ናይ ሐሊፍ ንቃጥ ምን 45 ምእታይት ክም ዐላ ሐቆ ለሐበራ፣ ለገብአ ሱኣል ለቡ ደረሳይ እብ ሸፋግ ሰኣሉ ዲብላ ደርስ እተ መድረሰት እግል ልቀድም ክም ቀድር ወደሐ። ፈርዕ ውዛረት ተዕሊም አቅሊም ጋሽ ባርካ፣ እዳርይን 16 ሙዴርየት ወለትከስሶም ጀህት ዲብ ለሐድረው እቱ፣ እት ዮም 24 አጎስት ጌማም ወራታት ሰነት ድራሰት 2022 2023 ዲብ መዲነት አቁርደት ሰርገለ። መስኡሊን ክዳማት ተዕሊም ሙዴርያት እት ለቀደመው ተቃሪር፣ ዲብ በቃዐት ተዕሊም ወፍገሪት ደረሳ፣ ተእሂል ሙደርሲን፣ አበርካት ልጅነት ዋልዴን፣ መሓግዝ፣ ምን ዐገሎ ተዕሊም ራይማም ለህለው አጀኒት፣ ክምሰልሁመ ዲብ መትከምካም ደገጊት እንዴ ረከዘው ተፍሲር ሀበው። መስኡል ለፈርዕ መምህር መሐመድ ዐሊ እብራሂም እብ ተረቱ፣ እብ ደረጀት አቅሊም እት ብናእ ጥዉር ክዳማት ለለሀይበ 1919፣ ዲብ ዳሳት ለለአደርሰ ህዬ 1662 መዳርስ ክም ህለ እንዴ ሐበረ፣ በቃዐት ደረሳ ምስል ለሐልፈት ሰነት ዲብ ልትርኤ እብ 6 ምእታይት ክምሰል ወሰከ አብርሀ። መሻርከት ዲብላ ቀርበ ተቅሪር ወስታት ሽቅል ሐቆ ለሀድገው፣ እግል ዐቦት ደረሳ ወበቃዐት ተዕሊም ገብእ ለሀለ ጅህድ ውዛረት ተዕሊም ወሕኩመት ለልትረከ ሰበት ኢኮን፣ ኩሉ ክፋል ሙጅተማዕ አበርካቱ እግል ለዓበ ትፋነው። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ህዬ፣ ሙደራእ ሙዴርያት ወመስኡሊን ድዋራት፣ አብካት ተዕሊም ለኢረክበያ ድዋራት ወደገጊት ሕፍዝ እንዴ ገብአ ዲበን ለትከስሰን ጀህት ወእዳረት አቅሊም ሐብረ ሳፍየት እግል ልቀድሞ አትፋቀደ። አንፋር መሕበር ሰብ ተካሰ አቅሊም ምግብ እት ለሐልፋ ሰለስ ሰነት ዲብ ድዋራት ማይ ድምነት ምን ለሸትለው ዝያድ 5000 ዕጨት ለ98 ምእታይት ክምሰል በቅላ መስኡል ለመሕበር ሐበረ። ሰይድ መንግስ ጊለሚካኤል እግል ኤሪና እተ ሀበየ ሐብሬ፣ በዐል ሰልጠት ዕጨይ ወሐይዋናት ከደን እት ሰነት 2021 እብ አሳስ ለአፍገረዩ ስታት፣ ዲብ ድዋራት ማይ ድምነት እት ለተሀየበቶም አካን እበ ወደው አሽቃል፣ 7500 ምትር አሸረዓት ክምሰል ሸቀው ወዝያድ 5000 ሸትል ክምሰል ሸትለው ሐቆለ ሐበረ፣ ትሉሊት መታብዐት ክምሰል ወዱ ዲቡመ አፍሀመ። ዲብለ መሕበር መስኡል መራቀበት ፊራሮ ዐማር ሻብ ሽደን ጸጋይ እብ ተረቱ፣ እብ በዐል ሰልጠት ዕጨይ ወሐይዋናት ከደን ለቀርብ እግሎም አላት ሸቅል ወሸትል፣ ዲብ ሰርገል ናይለ ወድው ወራታት ፍገሪት ዐባይ ክምሰል በ አብርሃ። አንፋር መሕበር እብ ጀሀቶም እብለ ወደው ወራታት ወለትረከበት ነቲጀት እበ ፋርሓም ክምሰልቶም ሐቆለ ሸርሐው፣ ተመጽእ ለልትኤተን በራምጃት እግል ልትዐወት ምኖም ለልትጠለብ ክምሰል ለአተሞ ገለብ በይአው። አንፋር መሕበር ሰብ ተካሰ አቅሊም ምግብ እምበል እሊ፣ ጽበጥ ወጠንያይት ባንከት ደም እንደ ትረዘቀ እበ ለልትበደል ደም ለኢትትበደል አርወሐት እግል አንገፎት እት ለሐልፈ ሰለስ ሰነት፣ 650 ዐሺነት ደም ክምሰል ትበረዐው ወሳይቅ ወጠንያይት ባንከት ደም ወዴሕ። እት አቅሊም ዐንሰባ ምስክና ሙኽ ወተጠውር ለቦም አጀኒት ለረፍዐ ዓኢላት እብ ንዋይ አትሓደሮት ገብአት እግለን። ለዲብ ሙዴርያት ከረን፣ ሐጋት፣ ዔላ በረድ፣ ዐድ ተከሌዛን ወሐመልማሎ ለገብአ በርናምጅ አትሓደሮት፣ እብ ሕርያን ናይለ ዓኢላት ለልትፈዐል ወእግል ምስኩናም ለለአሻርክ ክምሰልቱ፣ መስኡል መሕበር አቅሊም ዐንሰባ አሰይድ እብራሂም ሳልሕ ሐበረ። ሀደፍ ለመሕበር ሕቁቅ ናይ ሙኽ ወተጠውር ምስክና ለነብሮ ምዋጥኒን ዐቂብ፣ ሓለት እቅትሳድ ናይ ዓኢላቶም አትሓያስ፣ ክምሰልሁመ መትፈንታይ እግል ኢልሳድፎም ለከምከመ ክምሰልቱ እብ ተውሳክ አፍሀመ። ዲብሊ በርናምጅ ናይ አትሓደሮት ለአተየ ዓኢላት ምን ዎሮት ወለዐል መሳኪን አጀኒት ለበን፣ ሐገሌብ ወምስክና ለበን፣ ክምሰልሁመ ዕምር ለምስኩን ምን ለዐል 15 ሰነት እንደ ገብአ፣ ገሌ እግል ልሽቀ ለቀድር እግል ልግበእ ክምሰል ቡ እንደ ሐበረ ህዬ፣ እብ መሕበር ወእዳረት ለትሌለየ ክምሰልተንመ አፍሀመ። ለዓኢላት ክል ምነን ከም ሕርያነን ዐውል 20,000 ናቅፋ እብ ሐ ወአባግዕ ክምሰል ተሐደረያ፣ ክምሰልሁመ ክም መትበገሲ 3,000 ናቅፋ እግል ዐለፍ ንዋይ ክምሰል ተሀየበተን ለሐበረ አሰይድ እብራሂም፣ መሕበር መቅደረቱ ለሰምሐት እግሉ መታብዐት ክምሰል ወደ ዲበን ሐበረ። አትሓደሮት ለገብአት እግሎም ጀህት እብ ተረቶም፣ ዲብ መሕበር ሰበት ከምከመው መሕገዞም እግል ልትአምር ወሰዳይት እግል ልርከቦ ክም ቀድረው ሐቆለ ሐበረው፣ እብለ ገብአት እግሎም ሰዳይት መናበረቶም እግል ለአትሓይሶ ጅህድ እግል ሊደው ክምሰል ተአከደው። ፈርዕ መሕበር ናይ ሙኽ ወተጠውር ምስክና አቅሊም ዐንሰባ ዝያድ 600 ስጁላም አንፋር ቡ። መሕበር ወጠን ምስኩናም ምሕርበት ዲብ ሙዴርየት ሰገነይቲ ለነብሮ 15 አንፋሩ እግል ክል ምኖም ከሐምስ ቀፎ ንህብ ምስል አላት ተአምም እብ ሰልፍ ሀበ። ሀደፍ ለበርናምጅ ምስኩናም ምሕርበት ንህብ እንደ ተወበው እተዮም ወመናብረቶም እግል ለአትሓይሶ አብካት እግል ክልቀት ክምሰልቱ ለሐበረ መስኡል ፈርዕ መሕበር ወጠን ምስኩናም ሐርብ አቅሊም ግብለት አሰይድ ወልደዝጊ ቴድሮስ፣ እብ ተውሳክ 5,000 ናቅፋ ንህብ ለልዛበው እባ ክምሰል ተህየበቶም እንደ ሐበረ፣ ሰልፎም ዲብ ወቅቱ እግል ልብለሶ ትፋና። ሙዲር ሙዴርየት ሰገነይቲ አሰይድ ዐብደልቃድር ሐጅ ዐሊ እብ ጀህቱ፣ ዲብለ ሙዴርየት ለሀለ አርዛቅ እንደ ትነፈዐው ዝያድ እግል ልሽቀው ወእግል ብዕዳም ሰብ መሰል ሰኔት እግል ልግብኦ ሄነ አትፋቀደ። እሊ ክእነ ዲብ እንቱ፣ በዐል መቅደረት ተዋብ ንህብ አሰይድ መስፍን ኪዳነ፣ ቀፎ ንህብ ወገበይ መትነፈዖቱ እበ ከስስ ሐብሬ አሳስየት ሀበዮም። ዲብ መሕበር ወጠን ምስኩናም ምሕርበት መስኡል ቅስም ተጅዲድ ወአትመቃርሖት አሰይድ አብርሃም ክፍለጼን ሄነ፣ እት ሐልፈ አውርሐት ዲብለ ሙዴርየት እግል 20 ነፈር 100 ጥውር ቀፎ ንህብ ውዙዕ ክምሰል ዐለ ሐቆለ ሐበረ፣ ምስል እሊ ናይ አዘ እብ ዓመት እግል 35 ነፈር 175 ቀፎ ጥውር ክምሰል ተህየበ፣ ወቀደም እለ ለተህየበው ዲብ ደሐን ደረጀት ክምሰል በጽሐው አፍሀመ። እብ ጀህት ብዕደት፣ መሕበር ወጠን ምስኩናም ሐርብ ዲብ ኢጣልያ ምን ለነብሮ ሕሱራም ምዋጥኒን ምን ለረክቡ ግሩሽ፣ እት ዮም 25 ኦጎስት ዲብ ሙዴርየት ሐልሐል እዳረት ደዋይሕ መለብሶ እግል ስዕ ምስኩናም ሐርብ እንሱስ እግል ልዛበው እቡ፣ እግል ክል ምኖም ከ10,000 ናቅፋ ተህየበት። ነፈር አርካን እዳረት ጀብሀት ዴሽ ሸዕቢ ገዲም ሙናድል ሜጀር ክፍለሚካኤል ሀብተማርያም አሚነ፣ እት ዮም 28 ኦጎስት ዲብ 66 ሰነት ዕምሩ እብ ሕማም አስተሽሀደ። እት ሰነት 1975 ዲብ ጀብሀት ተሕሪር ኤረትርያ ወሰነት 1987 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ሙናድል ክፍለሚካኤል፣ ቀደም ሕርየት ዲብ ዴሽ ቅታል ቅስም መዋሰላት፣ ሐቆ ሕርየት ሄኒ ዲብ መዋሰላት ኮር 161፣ አርካን እዳረት ውዛረት ድፋዕ፣ አርካን እዳረት ጀብሀት ዴሽ ሸዕቢ እብ ለትፈናተ መስኡልየት አስክ አምዕል እስትሽሃዱ እብ መሰባል ለከድማ ምሕርባይ ቱ። ሽሂድ ሜጀር ክፍለሚካኤል ሀብተማርያም በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ሄኒ ዮም 29 ኦጎስት ሰዓት 10 ቀደመት ዝህር ዲብ አካን መቅበረት ምሕርበት ከረን ተመት። ውዛረት ድፋዕ ጀብሀት ዴሽ ሸዕቢ እብ እስትሽሃድ ገዲም ሙናድል ሜጀር ክፍለሚካኤል ሀብተማርያም ለሰመዐ ሐዘን ዲብ ሸርሕ፣ እግል ዓኢለቱ መሊሀም ንዳሉ ወፈተቹ ኤማን ለሀበኩም ትብል። ሐቆ እላሀ ሙሲቀት ሐጫር ህዬ አክባር ካርጅ። ፖላንድ እት መአሰሳት ዐስከርየታ ምነ ቀደም እላ ምነ ጀራ ዲባ ሕድ ለሸብህ ሐደስ ለትደቀበ ክምሰልቱ ለሸርሐቱ ህጁም ሳይበር ክምሰል ሳደፈያ ሐበረት። እበ ህጁም ሐሳስ ወምህም ሐብሬ ዐስከርየት ወእስትኽባራት ክምሰል ከሽፋ ሰብ መዝ ድፋዕ ናይለ ዐዳት አመረው። እብ ሰበብ ለሐደስ ገሌ ምነ ህጁም ጀረ እተን መአሰሳት አስክላ ወራታቱ ክም በዲሩ ቅቡል ክምሰል ይሀላ ልትሸረሕ ሀላ። ለህጁም በደላ ሰላዲ እግል ረኪብ ለከድሞ ጀሀት እቦም ጃሪ እግል ልግባእ ክምሰል ቀድር ወግም ሀላ። እት ሐልፋ ሳምኖታት ቅሩብ እት ብዙሕ መአሰሳት አምሪካ ሕድ ለሸብህ ህጁም ክምሰል ገብአማ ልትአመር። ህጁማት ሳይበር ምን አግዳ ናይ ዐለም ፈርሀት አምን እት ገብእ መጽእ ክምሰል ሀላ ምእምረት ናይላ መጃል ለሐብሮ። ኢራን እግላ እብ ንየት ሕኩመት ዒራቅ እት ቅብለት ናይለ ዐድ ሻፋም ለህለው ስሉሓም ኩርዲስታን ስልሖም እግል ልክረው ምስል ዒራቅ እት እትፋቅ ክምሰል በጽሐት አትአመረት። ለስሉሓም ምን ክፍለት ናይለ መጽእ ወርሕ ሴፕተምበር ስልሖም እግል ልክረው ወዕስኩራም ምነ ህለው እቱ ድዋራት እግል ልግዓዞ እት እትፋቅ ብጹሕ ክምሰል ሀላ ውዛረት ኻርጅየት ኢራን ሐበረት። ለስሉሓም እት መስኩበት ዐዳ ፈርሀት ከልቆ ክምሰል ዐለው ለሸርሐት ለውዛረት፣ ለትበጽሐት እትፋቅየት ፈዓልየት እግል ትርከብ እብ መትአያስ ክምሰል ልትከደም አፍሀመት። ኢራን ወዒራቅ መስኩበት ሕዱደን እግል ለአድምና እብ ሕበር ክምሰል ከድማ እተ ሐልፋ ቅሩብ አውርሓት ሸርሐ ክምሰል ጸንሐያ ለሸርሐው ተቃሪር፣ ለበጽሐት ሀሌት እትፋቅየት አተላላይ ናዩ ክምሰልታ ለአፍሀማ። እት ቅብለት ዒራቅ ዕስኩራም ለህለው ስሉሓም ኩርዲስታን እት ሕዱዳ እት ለአቱ ህጁማት ወዱ ክምሰል ዐለውቱ ኢራን ለተአትዐግብ። እስራኤል እት ዮም 28 ኦጎስት እት መከረይ ጥያራት መዲነት ሐለብ ናይ ሱርያ እበ አጅሬቱ ህጁም ለመከረይ ጥያራት ወራታቱ እግል ለአትካርም ክምሰል ትጀበረ እግል ሰብ መዝ ሱርያ እንዴ ዘክረያ ዔማታት አክባር ሸርሐያ። እስራኤል እት ረአስ ለመከረይ ጥያራት ህጁማት ትወዴ ለህሌት እት ቀበት ሰማን ወርሕ እግል ራብዓይት ኢነታ ክምሰልቱ ተቃሪር ለሐብሮ። ምናታ ለህጁም እታ ድዋራት እግለ ልትረከብ መርከዝ ዐስከሪ ኢራን ሀደፍ ለወዳ ክምሰል ዐላቱ እስራኤል ለትሸርሕ። እስራኤል እት ረአስ አህዳፍ ሱርያ እብ ትሉሉይ ትወድዮ ለህሌት ህጁማት፣ እግለ እብ ሰበብ መትአታታይ ካርጅ እተ ዐድ ክሉቅ ለሀለ መሻክል አምን ለለአከ ክምሰልቱ ቱ መተቅብለት ለሸርሐው። አርእስ አክባር እብ ድግማን። እት እምትሓን ሳምናይ ፈስል ዝያድ 55 ምን ምእት ሐልፈው። እት አቅሊም ጋሽ ባርካ ጌማም ተዕሊም ገብአ። 98 ምን ምእት ምን ሸትል ማይ ድመት ክም በቅላ ተሐበረ። ፖላንድ እት ዐስከርየታ ህጁም ሳይበር ክምሰል ገአ ሐበረት። ኢራን ወዒራቅ ስሉሓም ኩርድስታን እባ ገንሕ ሀድገያ። እስራኤል እት መከረይ ጥያራት ሐለብ መደረት አጅሬት። ሓይሳም መተቅብለትና አክባር እብ ዓመት እትለ እቱማም ህሌና ወምስለ ታርፍ ለህለ በራምጃትና ነሐቅቅኩም ወሹክረን።